ນີ້ເຄື່ອງບິນຂະເໝນນີ້ ເຄື່ອງບິນລົບເດ້ນີ້. ອັນນີ້ນີ້ ອັນນີ້ບໍ່ ທີ່ວ່າມາລົບກັບໄທ ຊິມາໄອ້ ນີ້ແຫຼະ ທີ່ຊິມາສູ້ກັບ F-16. ອັນນີ້ນັ້ນ. ແມ່ນ. ໂອ້ໂຫ ໄດ້ຢູ່ບໍ່ນີ້ ຄືຢາກກຸແທ້ນີ້. ເຂົາໄປຍ້ອມສີມາເດ້ນີ້. ອັນນີ້ໃດ ເຂົາເພິ່ງຍົກໄປຊ້ອມ. ໂອ້ໂຫ ມິກ 21. ອັນນີ້ໃດ ແມ່ນ. ຊົງມັນຄືເປັນແນວນີ້ຫວາ? ຊື້ມາຈາກ ຈັກຊື້ຈັກຂໍມາຈາກຫວຽດ ຫວຽດນາມ. ພ້ອມກັບຄົນລະຫວ່າງແຫຼະ ເອົາມາຕໍ່ບໍ່? ແມ່ນ ຂອງຫວຽດນາມ. ໂອ້ ຊິມາສູ້ລົບກັບ ກິບເພັນນີ້. ກັບກິບເພັນ. ໂອ້ ກັບ F-16 ນີ້ແຫຼະ. ຄົນລະຍຸກກັນເລີຍໄດ໋ ນີ້ໃດ. ຫັ້ນແຫຼະ ກໍຍັງວ່າບໍ່ ເຮົາກໍບໍ່ເຂົ້າໃຈຄືກັນ. ຄືຕອນນີ້ນີ້ເຂົາພະຍາຍາມແບບ ທາງຂະເໝນນີ້ພະຍາຍາມຍຸແຍ່. ໂອ້ ຍຸຍົງເລີຍ ຍຸແຍ່ແບບນີ້. ຄືແບບໃຜເກີດ ໃຜເປີດກ່ອນເສຍປຽບ. ເພາະວ່າຂະເໝນນີ້ສາຍຂໍ ເຫັນບໍ່ ເຫັນບໍ່ ຕາມສະພາບບໍ່? ອໍ ເຫັນ ເຫັນ. ຂໍຫຍັງ? ຂໍທານ. ບັດນີ້ຫັ້ນ ເຂົານີ້ແບບ ເຂົາຮູ້ຈຸດອ່ອນໄທເນາະ ເພາະເຂົາຍຸໃຫ້ໄທໂມໂຫ. ຄັນຖ້າໄທຍິງເຂົາກ່ອນປຸບນີ້ ເຂົາເອົາໄປຟ້ອງຊາວໂລກ. ອໍ ວ່າລັງແກ ວ່າລັງແກ. ເຂົາຢາກໄດ້ພື້ນດິນ ເຂົາຢາກໄດ້ແຜ່ນດິນໄທ ເຂົາຊິເຮັດສະໄຕແບບນີ້. ເຫັນບໍ່ ທຸກວັນນີ້ເຂົາພະຍາຍາມຍົວະຍຸ ເຄື່ອງບິນ ປີກຫອກປີກຫັກກໍເອົາມາໂຊ. ເຄື່ອງບິນທີ່ບໍ່ມີຄຸນນະພາບນີ້ ເຫັນບໍ່ນີ້ ເຂົາເຮັດ ຂົນໃສ່ລົດ. ເຈົ້າເຄີຍເຫັນບໍ່?